ວິທີເດີນເລື່ອງເອົາເງິນກຸກມິນສຳລັບແຮງງານອີເກົ້າ. ສະຫວັດດີຄັບ, ຜົມຍຸດທະນາ ແຮງງານອີເກົ້າໃນປະເທດເກົາຫຼີ. ຫຼັງຈາກທີ່ພວກເຮົາຍົກເລີກສັນຍາທີ່ໂຮຍົງແລ້ວ, ຂັ້ນຕອນຕໍ່ໄປໃຫ້ພວກເຈົ້າໄປເດີນເລື່ອງເອົາເງິນກຸກມິນ. ຍ່າງອອກມາຈາກໂຮຍົງບໍ່ໄກ, ຜົມກໍຫາວ່າພາດຜົມຫາຍໄປໃນ. ທີ່ໄຫນໄດ້ ຫຼົ່ນຢູ່ກາງທາງ. ເກືອບແມ່ນບໍ່ໄດ້ກັບບ້ານ. ຢ່າຫາເຮັດເດີ້ຄັບ. ສຳລັບເອກະສານເນາະຄັບ ທີ່ຕ້ອງຕຽມໄປດຳເນີນການເລື່ອງເງິນກຸກມິນ ກໍຊິມີ ໜຶ່ງ ພາສປອດ, ສອງ ໃບກາມາ, ສາມ ສະໝຸດບັນຊີ, ສີ່ ໃບຂາອອກທີ່ເຮົາໄດ້ມາຈາກໂຮຍົງເນາະຄັບ. ຍ່າງມາບໍ່ໄກເຮົາກໍຮອດແລ້ວ. ຫ່າງຈາກໂຮຍົງປະມານ 1 ກິໂລນະຄັບ. ສຳລັບການເດີນເລື່ອງເອົາເງິນກຸກມິນ ສາມາດດຳເນີນການໄດ້ທີ່ເກົາຫຼີ ແລ້ວກໍຢູ່ໄທ, ແຕ່ວ່າຜົມແນະນຳໃຫ້ເດີນເລື່ອງເອົາທີ່ເກົາຫຼີ ເພາະວ່າມັນເລັວຄັບ. ເຂົາເຈົ້າບອກວ່າຖ້າເດີນເລື່ອງຢູ່ໄທ 6 ເດືອນກໍບໍ່ໄດ້. ຖ້າຫາກເດີນເລື່ອງຢູ່ນີ້ ປະມານ 1 ເດືອນນະຄັບ ຊິໄດ້. ແຕ່ວ່າມີເງື່ອນໄຂກໍຄືວ່າ ພາຍໃນ 1 ເດືອນທີ່ຊິຮອດນີ້ ເຮົາຢ່າເດີນທາງເຂົ້າມາໃນເກົາຫຼີ, ຖ້າງັ້ນເງິນຊິບໍ່ເຂົ້າ. ໃຊ້ເວລາໃນການດຳເນີນການປະມານ 15 ນາທີ. ຍ່າງເຂົ້າໄປຊິມີອາຈຸມມາຜູ້ໜຶ່ງ ລາວຊິມາຖາມເຮົາວ່າເຮົາມາຫຍັງ, ໃຫ້ເຈົ້າອວຍໂທລະສັບໄປໃຫ້ເຂົາເບິ່ງ ວ່າເຈົ້າມາດຳເນີນການເງິນກຸກມິນ. ບາດນີ້ເພິ່ນຢາກໃຫ້ໄປນັ່ງຢູ່ຊ່ອງນັ້ນຊ່ອງນີ້. ເຂົາຢາກໄດ້ຫຍັງກໍເອົາໃຫ້ເຂົາ.